መርሐባ ብኩም ወደለ ዲብ ሀሌኩም ቀድረ ሰላመትነ ከበጦ ሐይሳም ወሐይሳት መተቅብለት። አዜ ለተሌ በርናምጅ ህድግ ቱ። እትሊ ናይ ዮም በርናምጅ ህድግ ክሱስ ምዴርየት አስማጥ እግል ንትናወል ቱ። እሊ እባ ከስስ ተውዴሕ እግል ለሀበና ምስል ምዲር ምዴርየት አስማጥ አሰይድ ዑስማን አድም መቃብለት ዋድያም ህሌና። ከምዴርየት አስማጥ ሚ ክምሰል መስል፣ ዲባ ለሀለ ክደማት ሚ ክምሰል መስል፣ ሐል ናዩ ወምስተቅበል ናዩ ዲቡ ተውዴሕ እግል ለሀበና ቱ። እብ ስም ኩሎም መተቅብለት ምዲር ምዴርየት አስማጥ አሰይድ ዑስማን አድም በክት እንደ ሀብካ እትለ አካን ሐብሬ እግል ተሀበና መጽአትካ እብ ስም ኩሎም መተቅብለት እግል ሐምደከ እፈቴ። ክምሰል መእተይ እግል ልግበእ እግልነ ምዴርየት አስማጥ ሚ ክምሰል መስል እግል ተአምረና። ሹክረን። መዴርየት አስማጥ ፍዕለን፣ እለ መዴርየት እላ ዲብ ቅብለት ናይ አቅሊም ዐንሰበ ለትትረከብ 120 ኪሎ ሜትር ሪም ለሀለ እግላ መዴርየት ትገብእ። እለ መዴርየት እላ ምን ግብለት ምስል መዴርየት ሐልሐል ወቅብለት ምስል መዴርየት አስማጥ ናይ መዴርየት ሰልዐ ወሸርቅ ምስል ሀበሮ ወምውዳቅ ጸሓይ ምስል መዴርየት ከርከበት። ለክልኤ መዴርየት ፍዕለን ከርከበት ወሰልዐ ምስል ጋሽ በርካተን ለትትረከብ መዴርየት ገብእ እንደ ህሌት፣ እላ ስካን ናይ እለ መዴርየት እላ 28 ዐዶታት ለብዲባ ወ7395 እስረት ብዲባ፣ 36714 ነፈር ተቅሪበን ልትረከቦ ዲባ። እለ መዴርየት እላ ምን ሰማን ደዋይሕ ለቄመት መዴርየት ሐቲ ምነ መዴርያት ናይ አቅሊም ዐንሰባ ተ። ክደማት እጅትማዕየት ክምሰል ኩለን ምዴርያት ናይ አቅሊም ዐንሰባ አው ክምሰል ኩለን ምዴርያት ናይ ወጠን ሀላ ዲበከ። ሚ መስል ፍንቲት እብ በርናምጅ ናይ ዓፍየት እግል ነአስተብደው ክደማት ናይ ዓፍየት? አይወ፣ ምዴርየት አስማጥ ፍዕለን ዓፍየት ሐቴ ክሊኒክ ህሌት ዲባ፣ ወሐቴ ናይ ንቅጠት ናይ ዓፍየት ብዲባ። ፍዕለን ክሊኒክ ወ ሄልዝ ስቴሽን ተ ለካልኣይት እለ ትእሮተ ትትረከብ። ብዕድ ለአማክን እብ አጋር ሐኪም ወእሊ ለሳረታታ ብዞሕ ሕክምናታት አለቡ። ምስል ለብዝሔለ ሸዐብ ላኪን በስ ብዕድ ናይለ ዕርድ አው ሪም ናይለ መናጥቅ ሀለ እንዲኮን፣ ሕክምና እሊ ለዲቡ ህሌት ሕክምና እስክ እለ ዮም ካፊ ለገብአ ከደማት ወዴ ወአድውያትመ ካፊ ለገብአ አድውያት በ። ሐቴ ናይ ገበይ ሪም ሀላ ወሐቴ አምቡላንስ ተ ለህሌት እግልና፣ ምስል ለሪም ገሌ ስዑባት እግል ለሀለ ቀድር፣ ብስፈ ዓመ ላኪን ዲብ ዓፍየት ከደማት እበ ህሌት ቅድረት፣ ኩሉ ለከደማት ረክብ እግል በ ለቀድር፣ እትሊ እግል ልግበእ ለቀድር፣ ክም ዐመልያት ለመስል እንደ ሐደካ ለብዕድ ከደማት ናይ ሳሐት ግሩም ገይስ ሀላ፣ ወእብ ሳሐት አልምህም ብዞሕ እሊ ለወዴ ይሀላኒ፣ በስ ምስል ለሪምና ወምስል ናይ ዐመልያት ቀረፍ እብ ይሀለዮቱ ገሌ ስዑባት ምን እለ አስክ ከረን እሊ ለትገይሱ ቱ ሀላ። አሰይድ ዑስማን አድም፣ መሰለን ዲብ መሰለት ናይ ተዕሊም መጽአነ ምን ገብእ፣ መትመዳት ተዕሊም እትለ ምዴርየት ሚ መስል ወከም መዳርስ ሀላ ምስሉ ብትታምረን? ፍዕለን እለ መንጠቀት እለ አው እለ ምዴርየት እለ ሐቴ ምነ እብ ተዕሊም ዲብ ወቀት ሰውረት ለትቀደመት ምዴርየት ተ። ወአነ እዘከር ዲብ 81 እትለ መናጥቅ እሊ ክምሰል መጽአና፣ ምስል ለካልእ ከደማት ተዕሊም፣ ጠዋሊ ተዕሊም ክም በህለው እሊ ሽዑብ እሊ በገሰው ወአጀኒቶም ለወቀል ህይ እግል ልድረስ አንበተ። እትሊ አማክን እሊ መሰለን እትለ እምበልዳይ ትትበህል መድረሰት ዐለት፣ እትለ አስማጥ ዐዳይ መድረሰት ዐለት፣ ወሳሕል ለጌሰው ከዲብ ዜሮ ዲብ መድረሰት ሰውረት ለትሓበረው ብዝሓም ቶም እተ ወቀት ለህይ። ዮም ትርእዩ እንዴ ህሌከ ምስል ለበዲር ለዐላ ሽወየ እግል ለአትሐስበከ ቀድር። እለ መንጠቀት እለ ክኒ እንዴ ትቀደመው እተ ወቀት ለህይ፣ እትለ አውቃት እሊ ሽወየ እግል ተዕሊም ንቅስ ልትረአ አለቡ ለልብል ጅህድ ሕነ እግሎም ወዴ ህሌናኒ። አዜ ግሩም ገይስ ሀላ፣ ላኪን ዲብ አዋልድ አንሳት ክመ ልትሐዜ ኢልትርኤነ አነ። ወዕደት መናሰባት ዲቡ ተሃጌነ እቡ እሊ እግልሚ፣ እለ መንጠቀት እለ ምስለ ታሪከ ትርኤ እንዴ ህሌከ፣ ፍዕለን እግል ዮም ቀደም እግል ትጊስ ሀለ እግላ። አዜ ዲብ እለ መዳርስ እሊ ለሀለ እግልና፣ መሰለን፣ ዲብላ መዳርስ፣ እለን ለመዳርስ ለምነዘም ዲበ 10 መድረሰት ህላያ፣ ወዲብ ረውደት፣ ሰማን ረውደት ህላያ፣ ዐሬቡ ሐምስ አካነት መድረሰት ህሌት። ድራሰት ናይ ዐባይ ህኒ አስክ 35 ኑቅጣት ናይ ድራሰት ናይ ዐባይ ህላያ። ለጠለበት ብስፍ ዓመት ርእዮም እንዴ ህሌከ፣ እምበል ዐሬቡ ወላ ዐባይ እንዴ ሐደካ፣ እሎም 53,078 ጣልብ ህለው እታ። እለ ናይ ሰነት አዜ ለአነብት ለሀለ ዐዳድ ሐረግ ልትርኤቱ፣ ላኪን ለዐደድ ለአስክ እለ ለዐለ እግልናቱ እሊ ምኖም 2036 አዋልድ አንሳት ተን። ከእት ዐሬቡ ሌከም ዐሬቡመ ነፍሱ ለጂል እሊቱ። 178 ውላድ ወ147 አዋልድ ህላያ። እሎም ለዐሬቡ እምብል ህሌነ፣ ዲብላ እንዴ ተሕቂር አትመመው፣ ፍዕለን ክመ ተርጀመቶም እግል ለዐሩ ለገይስ ለሀላቱ፣ ናይ ዐባይ ገአ ምን ገብእ፣ እት ዐባይ ለደርሳ አንስ አስክ 1412 ሀለ እግልነ። ለተብዕን 294 ቱ፣ ከዝያዳ ለድራሰት ምስል እሊ ኩሉ ንትጋፍ ህሌነ፣ ሐቴ ምስል ለመካሪት ናይለ ዐድ፣ ለእስትራቲጅየት ናይለ ዐድ ዛቱ ዲብ እለ ይሳዕደካኒ። አዜ እብሊ እግርሌ እሮታ ሀለ፣ እሮታ ምን እለ እግል ትጊስ እብ እገርከ ናይ 3 ሰዓት ገበይ ተ። ወመናጥቅ ኢረ ህሌት ምን ኬና፣ ኢረ ስከር ህምቦል እብ ሸብብ እብሌ። ምን እንሰር ሻከ ወግሬት እለ እብሉ ልትርኤ ህሌካ፣ ምኑ እንደ ማጽአ ጣልብ ምን አያ እታየ ለገይስ ብዙሕ ስዑባት ሀላ። አዜ ዲብለ ብዕድ ደገጊት እቡ ልጃመዕ ለለሸዕብ፣ ወእብ ደገጊት ህቶም ልትከቦቱ ህለው፣ ህቶምመ በዲር ደገጊት ለዐለው ቶም ለሸዕብ ሙልተዝሚን ወምን ተማኒናት ለሐድሮ ለዐለው ቶም። ምስለ መናበረት ላኪን እትለ ወቅት እሊ ሳዒድ ሀላ። መሰለን ዲብ ናይ ሸጋሊት ትትበህል ደዋይሕ ህሌት እግልና፣ አክዋር ልቡል ዐድ ህሌት። አክዋር ረአስ ደብር ተ። ዛቱ እታየ አካነት ጀምዖም ማይ ምን አያ ሰቱ፣ ምን አያ እግል ልድረሶ እተ ኖሱ ስዑበት ተ። ከእሊ ምስለ መስተቅበል እብ አያ ተሐይስ እሊ መጽእ ድራሳት እንወዴ ዲብል ህሌናቱ። ለምስለ ለሻከ ወግሬት ለበዝሕ እትለ ዐድ እለ አትያም ህለው። ምን ቅሩብ እግል ለአድርሶ እግል እሊ ልውደው። ምስለ መናበረቶም ላኪን ለዲብል ህለው፣ እተ አካን ጀምዖ እግል ትበሎም ሐቴ ለናይላ ማይ ስዑባት ሀላ፣ ወካሊእ ለሪም ሀላ። እሊ እንደ ሐደካ ለንየት ናይ ድራሰት ዋፍየት እንዴ እንታ ለወቀይ እቱ እግል ትተርጅም አው ብልዐመል እግል ትሽቀዩ ስዑባት ሀለ ዲበ ተዕሊም እንዲኮን፣ ለሸዐብ እግል ለአድርስ ምስትዕድ ቱ ወንየቱመ ዲብ ድራሰት እኪት ኢኮን። ብንየት ተሕትየት ወተክጢጥ መጽአነ ምን ገብእ፣ ምዴርየት አስማጥ ከፎ ትመስል? አስማጥ አልሙም፣ በዲር ገሌ ክጡጥ ዐለ አማክን ልትበህል፣ ላኪን አዜ አነ እትለ ሰነት እለ እብለ ገብአ ጅሁድ ከጠጥና፣ መሀንድሲን መጸው ወናይ ሳርቨይ መጸው ወአትመመው ጌሰው እግል 470 ቤት ለገብእ ንመር እግል ልትዐደል ጀሃይዝ ሀለ አዜ። ኩሉ አጅሀዘዉ እትሊ እስቡዕ እሊ አዜመ እግል ኮርስ ጋይሳም ህለው። ሐቆ እስቡዕ መጽኡ እግል ልወዝዑ ቱ፣ እሊ በርናምጅ እሊ ክእነ ታምም ሀላ። ዲብላ ታርፍ ለሀለ ከማን ኩሉ መሴሕ ጋብእ እግል ሀላ፣ እሊ አመል ሀለ እግሉ እግለ ናይ ተክጢጥ ለብንየት ተሕትየት፣ ዲባ እሊ በርናምጅ አተ ሀለ። ብዕድ ለናይለ አካን አማክን ለግለ ሕኩመት ለገብእ ወእሊ፣ እሊ ምስለ በርናምጅ ሕኩመት ህቱመ አካናቱ እንደ ተሐዝዐ ከታርፍ እግል ሀለ። ግሩም፣ ዲበ መሰለት ናይ ሐርስ መጽአነ ምን ገብእ? ሐርስ ብስፈ ዓመ ዲብ እሊ መንጠቀትነ አው እትለ መዴርየት እለ፣ 5873 ኤተር ለገብእ እግል ልትሐረስ ለቀድር እምብል፣ እሊ ቅያስ እሊ አልሙህም ሕሩስ ሀለ እግል ትበል ቀድር አዜመ። ብዘብጥ ለሕሩሳም ህሎም እምብል ለዝርኢት ህሌት ከእክል በአቅለት ህሌት እምብል እትለ ወቀት እሊ፣ 5480 ለገብእ ቱ። እሊ፣ አልምህም ለሓለቱ ዲብ ሰለስ ልትከፈል፣ ገሌ ደሐን ሀላ፣ ገሌ ምግባይ ቱ። እሊ ለተሐተ እለ ህኒ ክምስል ከረ ርከብ ለልትሓደድ እሊ ሽወየ ምስል ለአትሐፋነት ወላማ አወቀት ሐተ ዝላም አስቀበት ምነ የማት ኦሮ ሐመቅ ቱ ልእምብሉ ቱ። እንዲኮ ክሉ ብስፈ ዓማ ክእነ ሀላ። እለ ለዲበ ረወሪት ህላያ ክምሰል እሮታ ወናይ ኢራ ወሻከ ወግሬት ህኒ ልሳዕ አስክ ሸህር 12 ሰበት ጸንሕ እሊ ሀለ ገሌሁ እት ምግብ ለእሉ ዋዲ ዐላ፣ ገሌ ምስል ባልዒን እንደ እሉ ወደዩ ከማን ለትባልዐ ዐለ ዲቡ። አዜ ብስፈ ዓመ እሊ ኖሱ ለዓፍየቱ አከለት እግል ትትበየን ከገአት ምንጌ ምን ሸህር 11 ገጽ ሐርቱ ትርእዩ ናይ ረወሪት ለሀለ። እሊ ልታ መካሪት ለሀለ ላኪን፣ አልምህም፣ እሊ እንክር ለልዓል ደዋይሕ ሰጋሊ ወአስማጥ እሊ ደሐን ሀላ፣ እሊ ከርሀውሽ ልምብሉ፣ አስክ እሊ ጀፈራዕ ትበጽሕ፣ እሊ ምግባይ ቱ፣ ምንዲ ለተሐት ለሀለ ህነ አስክመ እምበልዳይ ልምብሉ ደዋይሕ እሊ ለደሀራቱ ለሀላ፣ ወሐርስ መንጠቀት እለ አካን እግል ሐርስ እለ ካፍየት ተ ለልብል አርድ ይዐለባኒ። በተን እለ አካን ለነፈር መሰለን ሐርስ ሐረስታይ ሐርሰ እግል ትበል መስሩፍ ሰነቱ ለልአተ ምነ እግል ልግበእ ብዲቡ። እለ መንጠቀት እለ ሐረስታይ ኦሮ ሰነ ሐርሰ ምን ገብእ የምክን 5 ኩንታል ረክበ ምን ገብእ። እሊ ብዞሕ አታቱ እሊ ምስለ ዐይነት ናይለ አርድ ወመቅያስ ናይለ አርድ። እሊ ልትርኤ ህሌከ አድር በሰ፣ አብዕረት እግል ለተልም እግል ለአቅብል ላዝም እንዴ እመነት ኢባጽሐ ኢለአቀብልኒ። ከምስል እሊ ለአርድ ለጠቢዐት ናዩ እግል ለሐርስ ብዞሕ ማደት ኢኮኒ። እሊ ናይለ ጀራዲን እግል ልጀረብ ብዲቡ እምብል ላኪን አስክ አዜ እሊ ብዞሕ እሊመ አካነት ለረክበየ አለቡንካ። እትሊ መጽሐትነ ለሀለ ወለ እንዴ ሪምከ ዲብ እሊ እብሊ ማይ ለሰተ ሓለት እበ ኢጀረባ እብ ሐርስ እግል ልንበር ቱ ለትብል አነ ብዞሕ ኢትትርኤኒኒ። መሰለን፣ እትለ ምዴርየት እለ እርድ ካፊ ሐቆ ለቡ አውመ ጀራዲን እግሉ ውጡይ ሐቆመ ኢገብአ፣ ጀራዲን እግል ልግበእ ወለ እርድ እት ሐርስ ሰኒ እግል ልጣወር ሄኒ፣ መ ሐል አው ለተሐሰበ ሀለ? አልሙም ሐቴ ሕነ እሊ ለአጥራፍለ መሓዝ ለሀለ አማክን ወለ ልውሐድ እንዲኮ ለጀራዲን ረስሚ እብ ገበይ እግል ልትጸበጥ ሀለ እግሉ። እብ ገበይ እንደ ጸበጠ ከሸቄከ ምን ገብእ ኩለ ለሰነት አካን ማይ ሀለ እነ፣ እትሊ መሓዝ ዘረ ብዲቡ። እሊ ዘረ እሊ እግል ነአስተፊድ ምኑ ብነ። ለዘረ ክም ሞሰም እንደ ነፈዕካቡ ወቀተ ሐርስ ሌጠ እንደ ሐቆ ትነፈዕ ብግአከ ምን ገብእ፣ ከሳር ተሌ እንዲኮ ሐቴ ኢትረክብ ምኑ። እሊ በርዱ ጅህድ ገብእ ዲብ ሀለ ወኦሮት ክልኦት ክእኒ ጅህድ ለወዱ ዲበ ጀራዲን ህለው። ብዕድ በዲል እግል ትሕዘ ገአከ ምን ገብእ የምክን አማክን ማይ ለሰቴ እቱ እግል እሊ ትውደ ሀለ እግልከ። አው እግል ተእሪም ሀለ ከእሊ መሓዝ ምዱድ እሊ ዘረ አስክ ተሐት ባጽሕ ዛቱ እንደ እርድ ብዕድ ኢትገይስ ከማ እትሊ ደዋይሕለ መዴርያትከ ጅህድ በዘልከ ምን ገብእ ማይ እንደ ዐዴከ አማክን እንደ ሐዜከ ዲቡ እላ እግል ትጀረብ ብዲበ ለልብል ሰእየት ቡ፣ ላኪን ልሳዕ ምስለ መርሐለት ወምስለ ሒለት ናይለ አዳም፣ እሊመ ዲብ መስተቅበል ለልትርኤ። መሰለት ናይ ከርሀበት ወማይ ርኤና ምን ገብእ ሄኒ፣ ሚ ሕሱብ ሀላ ወመ ሐል እግል ልግበእ እግሉ? ማይ አልሙሁም ሶላራት ዐላ፣ ገሌሁ ከርበ ወገሌሁ ሸቀ ሀላ። ገሌ አማክን አዜ ክም ሻከ ማይ ሰዐብ ቱ፣ ደዋይሕ ለሻከ ትብለ ህሌከ። ዲብ እሮታ ሰዐብ ቱ፣ ማይ ቦም በስ ቅሩብ እንዲኮኒ፣ ስዑባት ሀላ። ገሌ ዲብ ከረ ሀዊሽ፣ ዳሕየት ሀዊሽ ህኒ ለሶላራት እንደ አካ አስነዮት ኢረክበ ገሌ ሀላ። አዜመ ዲብ እለ አስማጥ ትትበል ዳሕየት ዲባ ማይ መስሮዕ ጻብጣም ህለው ሸቁ ህለው። ከለማይ ለበዲር ሸቃ ለሶላራት ምን ገብእ ለከርበ ወቀት ሐልፈ ቀደም 15 ሰነት ገሌ ለሸቁይቱ። ወዲብ እለ አስነደ ለትበለ ለመዲነት ለህሌት ከማን ለዔላ፣ ክልኤ ዔላ ዐለያ፣ ለዔላ ሐቴ ደፈነት ወለሐቴመ እት ከጠር ህሌት ምስለ መሓዝ ወእሊ ክእሊ ጅህድ እሊ አስክ አዜ ጅህድ ለለአትሐዝዩ ሽኡን እንደ እንቱ ታርፍ ሀላ። ፍዕለን እተ ማይ ልሻቃ ሀላ ወብዞሕ ልጀረብ ሀላ፣ ላኪን ረቅሙ ኩሉ እሊ 100% ማይ ረከብነ እግል ንበል ይንቀድርኒ። ብዕድ ከሀረበት ገብአት ምን ገብእ፣ ከሀረበት ፍዕለን አነ ጀነሬተር ጸንሐቴኒ፣ ክልኤ ጀነሬተር ዐለ ናይ ኑር። እለ ለለአባርሃ ለሐቴ ካርበት እተ ጸንሐት፣ እስክ አዜ ካርበት ህሌት። ለሐቴ ትከርብ ወነአሰንየ ህሌነ። ለሕባል ርኤካሁ እግለ ካህረበት ምዱድ ሀለ ለሕባል እሊ ኖሱ እበ ልትወዲ አለብካ። ለዐዋሚድ ምን ገብእ ኩሉ ዘመኑ ለሓልፋቱ፣ እሊ ከብደ ዐዳይ ከማን ገብእ ዐላን ዮም ዲብ እለ አካን ለሀለ። አዜ እብ ናይ እሊ ለዐል ወተሐት እምብል ዐልና፣ ምስለ ሴዳው ናይ ለዞባት ከረን ፋሀምነ ዐልና ወመጽአው ከገንሐው እሊ ኩሉ። ሐቴ እግል እለ ጅንሬተርነ ለገብእ ዐዋሚድ ምንገ ወሐባል ናይለ ካህረበት ወክምሰልሁመ ትራንስፎርመራት እግል ልውደው እግልና፣ ካልእ ብስፈ ዓመ ለናይ ሕርጊጎም እግል ልስሐቦ እግልና፣ እሊ መጽንዐት እንዴ ወደው ጋይሳም ህለው። እሊመ እሊ ብልክነ አመል ብነ። ግሩም፣ ክማ እግለ ቤልካ መሻክል ናይ ከርሀበት ወመሻክል ናይ ማይ ሀለ። ዓመተን ሐል እግል ልግበእ እግሉ ለትከስሳ ጀህት ሄኒ ሚ ወዴት ወእዳረት ኮ ጽቦጥ ሀለ? ወላይ ናይለ ማይ፣ በስ ለበርናምጅ ይአንበተ እንዲኮን መሻርዕ ሀለ እግሎም። ወክሉ መረት መጽኡ ወድራሳት ወዱ ወገይሶ ህለውኒ። ከሕነ በስ ለአስክ አዜ ይአንበተው እንዲኮን እትለ አክርለ ሰነት እግል ለአንቡቱ እናቱ ወክሉ ለአተሙሙ ለልብል በርናምጅ ሀለ እግልነ። ካልእ ናይለ ከህረበት፣ ከህረበት አልሙህም፣ እምብል ዐልነ እለ አዜቱ ለአመል ረከብነ ዛቱ። አነ ምን መጽኦኮ ከም መረት ህጉይ ህሌኮ ወአዜ አመል ሀበውኒ። እግልሚ ለአመል ሀበተኒ ሐቴ ለሴዳው ኖሶም ለኮርፖሬሽን ናይ ኤሌክትሪክ በገሰው ምስልዬ ወሰብ ሀበውኒ ተክኒሻላት ወጋንሐው እትለ መሀንድሲን ወምን ለመለብሶ ለአካን ለከህረበት ለሀብ ዲበ እንዴ እንርኤ መጽአነ እስክ እላ ውትላመ ለዐድ ጋንሐው ወለ ጅንሬተር ጋንሐው ወለ ሕባል ለሀላ እተ ወለ ዐዋሚድ ሰበት ጋንሐው እላመ ዲብ ሰእየት ህሌነ እትለ ለናይለ ጅዋረ አስክ እለ ሰነት ተሙም ግን አትምሙም ብል። ሌይ ለዐቢ መሽሩዕ ኢኒ ምስለ በርናምጅ ሕኩመት ልትርኤ። እትሳላት በስ ደሐን ቱ እሊ ናይላ ሞባይል ቱ ወሸቄ ግሩም ቱ። መዋሰላት ገአ ምን ገብእ፣ እለ ገበይ ዐስርተ ትትበህል፣ ዐስርተ አልሙም ስኒን በሕነ ምን ወቀተ ንዳል ዐስርተ ብህልታ፣ ወለከጥነ ለርኢስየት ህታተ ከጥ ለዐቢ። እሊ ከጥ እሊ፣ ክልኤ መኪነት ኢልሓልፍ ምስል። ክልኤ መኪነት ምስል እግል ተሓልፍ እለ እንዴ ቴልከ ልትአማመን እተ አካን ህሌት ምን ገብእ፣ ሐቆ እምራኩበት በጽሐከ ዲብ መዴርየት ናይ እት መለብሶ እቴከ ምን ገብእ ቱ። ምነ ወእንሰር ለህሌት እግልሚ፣ አነ ሐቴ ለቀሪበት ለስክ አዜ በስ ረድ ራክበት ለህሌት ሰገን ህለው ጻብጣማቶም እለ ገበይ። ወሰገን እለ ገበይ አፊሕዋ። ገበይ ሕነ ቲኤንቲ ለአትሐዝየ ቤሎ። ከደውተ ቲኤንቲ፣ ሙሽ ከምባኒ እንትምቱ። እለ ቀድየት እለ ብዘሕ ተሃጌት አክር፣ ሕነ ቲኤንቲ ኢረከብነ ቤሎ። ቲኤንቲ ከላስ። ቲኤንቲ አነ አመጽእ። ወግስኮ አቅሊም መጽኦኮ ወሀንደሰት ግስኮ ክሉ አትማምና ሀንደሰት መርሐባ ቤለው ሰብ መጽአው ወጋንሐወ ለአካን ለእግል ልስቦራ። አዜ ሰገን ከፎ ሕነ ተሐለፍነ ዲብ እለ ቤለው። ሕነ ኖስነ ነአመጽእ እግለ ቤለው። ባህ ነብር ህሌት። ቲኤንቲ ለምስምሰ ገብሌት እንዲኮን ለሐሩመትለ ቲኤንቲ ለትሐዜ ልእመን። ዶዘር ክም ዘብጠቱ ክሉ ሀሸሽ ቤለ። በስ ለበርናምጅ ለሸቅለት ኢተአንበተት ዲቡ። እሊ ከጥ ርኢሲ ቱ። እሊ ከጥ እሊ ለመንጠቀት እለ እግል ትትሓበር እተ መዴርየት አው ዲብ በዐድ እግል ትትሓበር ገአት ምን ገለ ገበይ ለእግል ትትፈተሕ ያሌት እግለ። ሕነ ለአኬት ለዐቤት ጸገም ናይነ አው ለዐቤት ምሽክለት ናይነ እለ ገበይ እላተ። እለ ገበይ እላ አኬነት ክነ አኬት ደንገ ሕነ ንሳሰ እለ ዐድ ኩሉ ኩፉል። አነ ኩፉሎም አነ ምን ርከብ ለሓድድ አካን አስክ ምስል ሐልሐል ንትሓደድ ዲበ ኩለ እለ ደዋይሕ ደዋይሕ ተክ አካኖም አምራብቶም እትለ ገበይ። ዮም ዝላም መጸት አይ ደዋይሕ ለአካነት ጋንሕዋ። እኪል ህሌ ሸቅ፣ ወላኪን እብ ሒለት አዳም ለልሸቀ ኢኮን ታርፍ ምን ኢናለ። እብ ዐብዩ ለገበይ ለርኢስየት ሕነ እለ ሸሪከት ለህሌት ዲበ ትግበእ ወለ ሸሪከት ለተቀይረ ኖሳት፣ ላኪን እለ ገበይ እላ ላዝም ረስሚ ገበይ እግል ትግበእ እነ ሀላ እግለ። ሕነ ከትራሚ ልብደውተ ወሐቴ ረስምየት እንደ ረስምየት ዲበ ገበይ ውሒዝ ሸቄት እግለ ምን ገብእ እለ ዐድ ምስለ አርድ፣ ምስለ አቅሊም እግል ትትሐሰብ ቀድር። መዋሰላት አለምነ፣ መኪነት ልቡለ መካይን መጽእ በስ ክም ሐቴ ሚኒባስ ህሌት ለሃማ እብ ከም ጅርጀር አምጸነ ለመጓዓዝያ ምስሎም ልቃእ ወዴና ወእላ እግለ ህቶም ለበትኮ እግለ ወረቀት እት እለ ህሌት፣ 28 ነፈር ራፍዕ። ብዕድ እሊ ሰበ ሽቶፍ ቱ መጸው 300 ለአደፍዑ ነፈር ምን እለ ካን አስክ ከረን። 250፣ 200፣ እነ ትረ መጸት ምን ገብእ፣ 200 ሀበየ፣ 200 የሀብኮ ከርር ልቡሎም። ሚ በዲል ሰበት አለቡ ልጽዓን ለአዳም ላዝም። ሐራት ምስሎም አተፈቅነ ወመጸው እትለ ወሓክም አቅሊም መጽአ ወህቶም ለአውቶቡስ ልመርሐ መጸው ዲብ እለ መየው ብግል ንሽቄ ቱ ቤሉነ። ሐቆሃ ሐራት ባጥረት እለ አካን ኢሰበርክም ምንገ ቤሉነ። አካን እለ ሕነ ሚ ሒለት ብነ እብ እንሰብረ። እሊ ምሽክለት ህሌት እናፈ በገ ለዐቤት ምሽክላትና እለ ናይ መዋሰላት ናይ ገበይ ዐባይ ምሽክለት ህሌት እነ ወለ ሸዐብ ጠርዕ ምና ወለአትማርር ተ እላታን። አትማራር እንዴ ኢገብእ ፈዕለን እሊ ሸዐብ እሊ እግል ምስለ አቅሊም ልትሓበር ወለዐል ወተሐት እግል ልበል ወአቅራዱ እግል ለአግደ ገአ ምን ገብእ እለ ገበይ እግል ትስነ ሀለ እግለ። እሎም መምክን ለትጃር አወል ለታርፍ ምነ ለሀለ ሐል እግል ልግበእ ዲብ ሚ ደረጀት ክምሰል ህሌት፣ ካልአይት እሎም ለትጃር ለሰበ ዐረብየት ልብል በክት እሊ እንዴ ትነፈዐው እግለ ሸዐብ አረይ ቀሎት ወድዎ ለህለው ሐን መራቀበት እግል ልእተው እብ ጀህት እዳረት ምን ገብእ ወእብ ጀህት ኖሶም ሐል ለትነሰለ። አይወ፣ አዜ ሰኣል ግሩም ቱ እሊ። ለመስኢት ሕነ ሰገን ምስለ ህሌት፣ ሰገን ካምባኒ ሐቴ ምነ ዐባይ ካምባኒ ተ። መስኢትነ ዲቦም ቱ ለሀላ። አስክ አዜ ሰገን እግል አስንዋ ቱ ለልብል ብነ። እምበል ሰገን ሚ ዶል ገብእ ዐፍሽ ናቅሰ ምኖም አስክ ለአተሞ ቱ እምብል ህሌነ እላተ ሰእያትነ። ወላ በርናምጅ እግሎም ቱ ንትጸበር ህሌነ ሕነ። ላዝም ሰገን ሐቴ ምነ ናይላ ናይ ኤረትርያ ካምባኒታት ናይ ደውለት ተ ወካሊ ለምህመት ምነ መቅደረት ለበን እግል አስንያ ታኒ። ከየምክን ለሓጃት ለናቅስ ምኖም ሀላ ወለ በርናምጅ እግል አስክ ፈግር ቱ እምብል እንዲኮ እግሎም ትትጸበር ህሌት። እሎም ለዝያደ ለደፍዑ ቴልከ እሎም መኪነት ሐቴ ትገብእ ገይስ እለ አብጣር ከምገ ባጥረት። ለአሽገ በስ እት አነ ምግል ውዴ በለካ ለእንደ ግስኮ ምግል ይርከብ ልብላከ። ለሸዐብ አዜ ምስልከ ልበስ። አው መኪነት አምጽእ እግልነ። አው እዘ ምን እንሻለ ተጽዐነ ንጽዐን ልብሉከ። ወአማኖም ቱ ፍዕለን ምስል ለሓል ከልጀበር እት ሀላ ኖስ ለምዋጥን ቱ። ወለይ ሐቆ አርድየት ረክበ ዎሮት ታጅር እሙር ቱ። ምን ሕርደት ሐድ ኢለአቀብልኒ። እላተ ለምሽክለት ለህሌት እንዲኮኒ፣ ሕነ በዲል ምን መጽእ፣ ወብቀድር ልእምካን አዜመ ሕነ ንትሃገዮም፣ ወእሉ ክለ ሚኒባሳት ዐላ ነኣይሽ፣ አነ መጓዓዝያ አብጽሐኮን፣ ከምስለ ሸዐብ እግል ልትዓመሎ፣ ህቶም መወጫ እግል ልውደው እግሎም፣ ምነ ፍግረት እሎምመ ሰለስ ተን ለህለያ በህሎት ተሐቴ፣ እለ ለናይ 38 ተን፣ እለን ለ12 ተን፣ 15 ለልራፍዓ ከማን ክልኤ ህላያ፣ እለንመ እብ ዕኑ እብ አትሓላይ በደል ክል መረት ሕነ እንጸብጠኩም ወእንቱም እሊ ረስሚ ሽቀው እትለ አካን ወረቀትኩም ምነ መጓዓዝያ ለሸቄ እተ መጓዓዝያ መዕሉም እግል ልግበእ ብዲቡ። እግልሚ ሸዐብ ቱ ልትጽዕን ህሌከ። ውብለ ክነ እዜ ክኒ ለጅህድነ ክኒ እንወዴ ህሌነ፣ ላኪን ብስፈ ዓመ ንርኢ እንደ ህሌነ ለሓለት ክኒ ትመስል ሓለት። ዲብ መትከምካም ናይ ደገጊት መጽአነ ምን ገብእ፣ ለደገጊት እግል ልትከምከም፣ ለክደማት እጅትማዕየት እግል ልርከብ ምን ገብአ ምን ገብእ፣ ለሸዐብ እግል ልትከምከም ብቱ ኢኮን፣ ከዓመተን ዲብ መትከምካም ደገጊት። ደገጊት አልሙህም ለበዝሐ ክምኩም ቱ። ወገሌ ገሌ ምነ እንደ ጃምዐው ከለትፈንጠሮ ከማን ለሀሉ። እሊ ክምሰል እሊ ለሳእል ልትርኤ። ክመ በዲር እቤላ፣ እግል ነዓ ሕዘር ክእኒ እግል ትበሎም ለኢትቀድር ገሌ ሀለ። አነ ክም እለ አወል እለ ናይ አክዋር ለቤለ አክዋር፣ እብለ ረአስ ዐንሰባቱ ለደብር። እሊ ደብር እሊ ዛቱ ክልኤ ቤት ሉቅ ሀተ ሀለ ወሰለስ ለአመነት ረአሰ ሀለ። ማዮም ምን አያት ከም እንዴ ጌሰው መንበረቶም ዲቡታ። ካልእ ለሻከ ወግሬት እምብሎም ለህሌና ልትከምከሞ ልምቤሎም እትለ ካን የምክን ሕካብ እታ 300 400 ቤት እትለ አስነደ አይታት ምኖም ህለ። ለብዕዳም ምስለ መናበረቶም ዲቡ ህለው ዲባ ደብር ወናይ ማይ ስዑበት ህሌት። እሊቱ ለዐዋይቅ ገብእ ዲብነ ሀለ። ሕነ አካን ዱር ማይ ወእሊ በ ወአካን ራትዐት እተ ለሐድሮ ዱር እንረክብ፣ ብዙሕ ለለአቤ ግና ወለመከምካም ለለአቤመ ይሀላኒ። አዜ እግል እሎም ዛቱ ሻከ ወግሬት ናይ ሐኪም ሰዑባት ህለ እግሎም። አዜ ክልኤ እሲት ረከብነ ዲቡ እግል ልድረሰ ባርንቶ እግል ልጊሳቱ ለስስ ሸህርቱ ወለ ከም ሰነት እግል ልድረሰ ከእግሎም እተ አካን እግል ለእስዓፋት አወልየ እግል ልውደያ እግሎም ምስለ እስትራቲጅየት ናይላ መንጠቀት ለህሌት። ገበይ እግል ኢትሸቀቱ፣ እሊ ገበይ መኪነት እስክ አዜ የምክን እት መስተቅበል እንዲኮን ደብር እሊ ገበይ አለቡ ሐቴ። ዐፍሽ ናይለ መዳርስ ለሸቀ ዐለ አዜ ብአዳም ፈግረ። ዚንጎ ብአዳም፣ ባባት እንደ ፈርተከው አዳም እንደ ረፍዐዩ ገይስ፣ ገሌ ህኔ እስምንቲ እብ ገመል ወብአድግ አግማል እግሉ ሰዓብ ቱ ዛቱ ልደብር እሊ ሙሽ በመኪነት እግል ጠፍግር ከክነ ስዑባት ለመስል ሀለ እንዲኮ ለመትከምካም ለልዐቤ ከሸዐብ መትከምካም ለዐቤማ ይሀላኒ ዲብ ዐሊ። መጽእ ለሀላ ወክድ በርናምጃት ናይ ምዴርየት አስማጥ ሚ መስል? ሕነ ሐቴ አወል ለገበይ ህተ እግል ትሸቀነ ህቱቱ ለሰእየትነ ለዐበ። እለ ገበይ ሸቄትነ ምን ገብእ ብዙሕ አሽያእ እግል ነአስልጥ እንቀድር። ሐቴ እለ አማክን ለበረ ሽቱት ሀላ ለሸዐብ እግል ምድን ልግበእ ከማን ወላ መዲነት እግል ትዕቤ ፍርሰት ረክብ። እበ ካልእ ናይ ተጃረት አይ ብዳዓት እግል ልርከብ ቀድር። አዜ ገሌሆም ገይሶ ትስነይ ምን ህምቦል ቀጨጭ ለመጽእ ዐፍሽ። ገሌ እብላ ርከብ ገይስ ከምኑ እሊ ወደ፣ ገሌ ከረን ገይስ ዐፍሽ እብላ እንደ ሐልፈ ከከረን እንደ አተ ከምን ከረን እስክ እለ 120 ኪሎ ሜትር እንደ ጌሰ፣ ለከሳረት ናዩ ዐባይ ታኒ። እሊ ኩሉ ሰበት ሀላ፣ ካልእ እሊ ናይለ ማይ ምስክላትና እግል ለመሻርዕነ እንደ አንበታ እግል ልትመም ነሐስብ ህሌና። ዲብላ ተክጢጥ ከማን ታምም ሰበት ሀለ እሎም እንደ አብያቶም ወዘዕ እግሎም። አዜ ዝያዳ ኦሮት እግል አስምንቲ ለምጽእ፣ እግል ሓጀት ለምጽእ ለገበይ ሐቆ ሰህለት ኢገበት። ለገበይ በኔት ምንገ አይ ሓጀት ለሰአያትና ወአይ ጠለብ ናይላ ሸዐብ ለአልሐተው ዲቡ ኩሉ ዲቡ ለእሉ ለወዳቱ ለረከዘ ሰበቱ፣ ክኒ መስል ለበርናምጅ። ግሩም ፈሀም ናይለ ሸዐብ ዲብ ኩሉ ለገቢእ መሻረካት አው ዲብ ኩሉ ለገቢእ መታክል ክምሰሉመ መሻረከት ናዩ ሄኒ ዲብ በርናምጃት ናይ ዐማር ኮ መስል። አዜ ሐቴ ፈሀም ናይ እሊ ሸዐብ እሊ፣ በስ ሸክ አለቡኒ። አነ እሊ ሸዐብ እሊ፣ ለገበይ ለናይ ሸዐብየት አስክ ለተሐንጎል ህሌት እግሉኒ። ተውጂህ እንደ ሀብካሁ ኦሮት ተውጂህ ነፍሱ። አዜ ቤላካ ለዐድ ለገበይ እትሊ ደዋይሕ ኩፉለ አነ ኢቤላካ፣ እለ ገበይ እላ ላዝም ትትበሀላዋ፣ እሊ በርናምጅ እሊ ለአካን ገንሕዋ። ሽቅል ተትሐዜ ህሌት ምንጌ፣ ምን በዝሑ ወምን ልውሕዱ አው ይዐሬነ በለ ቅድረትነ ኢገብአት ስደውነ እንዴ ቤለው ለሐብሮኒ እታመ ተዕሊም በስ ክምሰል ለእግል ሓላት ምነ፣ ምስለ ሪም ወምስል ሓለት ናይ መናበረት ኢገአት ምን ገብእ፣ አነ ሐቴ ለእሊ ሸዐብ እሊ ለእግላ እሊ ወደ ምኖም እንደ ወጀህካሆም ተውጂህ ተእሪድ ኢከርቡን። ጠዋሊ ለቃድሮ ወድወ፣ ለኢቃድሮ እለ ክኒ ገብአት ልብሉከ። እለ እበ፣ አዜ አነ አይ መሽሩዕ እንደ መጽአ ወአይ በርናምጅ እንደ መጽአ ከደው እንደ ቴልካሆም ሐር ለአቀብል፣ በስ መቅደረት ህሌት እት ምግብ፣ እግልሚ ምስል ለአጀኒት መዳርስ እት ሀለ። አዜ ሚ ገብእ ለተዕሊም፣ ህቶም ለተዕሊም ለልወዱበ ሐቴ ጀነ የምክን ኦሮ ጀነ ወቀት ገርሀት እሊ ክእነ ወገብአ ኢገአት ምን ገብእ፣ እብ አከይ ቃልብ ድድ ናይ ተዕሊም ወድድ ናይ ዐመል ብዕድ ለበጡር አይህሌት። ዲብ ደንጎባ መምክን ምኒነ ለተርፈት አው እግል ትትወሰክ ብዲበ ለትብል ልእከት እግል ተሓልፈ አው ርሳለት ምን ተህሌ? በስ አነ፣ አዜ ኩሉ ልሉ እቤ እቤሉኒ። ዝያደ ዲብ እላ ሐቴ እለ ናይለ ገበይ እግል ትትመም እነ ፈታና ወለትከስሰ ጀሀት ከማን እግል ተንተብህ እግለ እግልሚ ህቶም የምክን ሸቀይ ህሌነ እግል ኢልበሎ ሸቆ ህለው። ላኪን ለሽቁል ክል መረተ ዮም ሸቁ፣ ከፈጅር ሸቁ፣ ከአምዕል ሓሪት ሸቁ፣ እብለ ለቀርድ ኢተምም ወእብለ ህቶምመ ምነ ሽቅል ወምነ ከሳረት ኢበጥሮ። ክለ ገበይ ረስምየት ክምሰል ምን መዴርየት፣ ምን አቅሊም ዲብ መዴርየት ባጽሕ ህሌት ገበይ ርኢስየት ተ። ለአግቡይ ለብዕድ በርዱ ለናቅሰት ወለ እባመ ደዋይሕ ለትሸቄ ህሌት ምን ሒለት ወለዐል ለገብአት ትላኬ ዲባ እለ ገበይ ርኢስየት ተ። ምን መዲነት ናይ ዓስመት ናይ አቅሊም አስክ ለመዴርየት ለትገይስ እግልሚ ሕነ ዐቢ፣ ብዕድ ሪም ሀለ እግልነ ብዞሕ ወምስለ ሪም ከማን እለ ዐድ ካምል ቱ፣ መዴርየት ካምለት። እለ መዴርየት እለ ምስለ መዴርየት፣ ምስለ መዲነተ አውመ ምስለ አቅሊም እግል ትትሓበር ሀለ እግለ፣ እለ ዝያደ እህትማም እግል ልትሀየበ ሐዴ። ብዕድ ለበራምጅ ኩሉ፣ ሕና ክምሰለ ለሸርሐነ ብዙሕ እሊ ለገብእ ኢኮኒ፣ ምስለ በርናምጅ ለልትሐሰብ፣ እላመ በርናምጅ ላይ ጠሪቅ ለኢትሐሰበ እንዴ ኢገብእ፣ ትሸቄ ህሌት፣ ላኪን እንዴ ሸቄካ ለትከይድ በደል 20 ኪሎ ሜትር ሸቄ፣ 5 ኪሎ ሜትር አስፌካ ምን ገብእ ለሃማ ወቀት ሐር ሎሀ ተአሰፌ ክኒ እግል ልግበእ ሐዘ። አና ብዕድ ሸክ አለብዬ አና ክም ልሸቄ፣ ላኪን ንሕና ስፍሩይ ምን ምስምለ ሸፍግ ተ ለእግልና ተትሃጌ ህሌት። ግሩም ሙዲር ምዲርየት አስማጥ አሰይድ ዑስማን አድም እበ ለሀብከናቱ ወክድ፣ ወክድ እንዴ ነዘምከ እብ ክሱስ ምዲርየት አስማጥ ዲበ ለሀለ ክደማት ወመጋድዕ ወናይለ መጽእ ለሀለ ወክድ ለሀብከናቱ ተውዴሕ እብ ስም ኩሎም መተቅብለት በርናምጅ ህድግ እግል ሐምደከ እፈቴ። ወእንሻለ ለመጽእ ለሀለ ሐል እንዴ ገብአ እግሉ ህኒ እብ ለትፈረጀት ወለትወቀለት ደረጀት ህኒ እንሻለ ዲበ ወክድ ለመጽእ ለሀለ ለአትራክበና። እብ ስም ኩሎም መተቅብለት ህኒ እብ ድግማን ሐምደከ። ሓይሳም ወሓይሳት መተቅብለት በርናምጅ ህድግ እብ ክሱስ ምዴርየት አስማጥ ወዲበ ለሀላ ክደማት እጅትማዕያት ወታርፍ ምነ ለሀላ በርናምጃት እበ ክስስ ምስል ሙዲር ምዴርየት አስማጥ አሰይድ ዑስማን አድም ለወዴናሀ መቃበለት እትለ ታመት ህሌት። እቡነ ህኒ እግል ዮም ዱሉይ ለዐለ በርናምጅ ህድግመ እትለ እንዴ አትመምና እግል ንሳረሕ ምንኩም ቱ። ለትመጽእ ሌሳምን እብ ብዕድ ጽበጥ እግል ንምጸኩም ቱ። አስኩ ደሐን አስምኖ።